ວານນີ້ນ້ອງເພິ່ນເວົ້ານະ ທາງບ່າວຍາວໄປສຳພາດນ້ອງເພິ່ນ ທາງນ້ອງປູປ່ຽວວ່າ ບໍ່ມີເສື້ອຜ້າໜ້າແພເນາະ ພີ່ນ້ອງເອີຍ ບໍ່ມີເສື້ອຜ້າໜ້າແພ ອັນທີ່ໄປໂຮງຮຽນນະ ເພາະວ່າຊ່ວງນີ້ຝົນມັນຕົກ ພີ່ນ້ອງເອີຍ. ນ້ອງເພິ່ນມີຢູ່ເສື້ອຜ້ານະ ຊິແມ່ນຊຸດໜຶ່ງຫຼືສອງຊຸດນີ້ແຫຼະ ພີ່ນ້ອງເອີຍ. ເວລາເພິ່ນດີ ຂະຫຍັນ ມີນ້ຳໃຈເນາະ ພີ່ນ້ອງເອີຍ. ເພາະວ່າບ່າວຍາວໄປແຕ່ລະລອບ ແຕ່ລະລອບນີ້ ຊິເຫັນຕະຫຼອດ ພີ່ນ້ອງ ທັງພໍ່ກັບແມ່ນີ້ ຊິເອົານັ້ນເອົານີ້ຝາກມາໃຫ້ບ່າວຍາວ ພີ່ນ້ອງເອີຍ. ບໍ່ມີຫຍັງກະ ທັງທີ່ເພິ່ນກະຊິບໍ່ມີກິນຄືກັນນະ ພີ່ນ້ອງເອີຍ. ທັງທີ່ເພິ່ນກະບໍ່ມີຢູ່ມີກິນຄືກັນ ແຕ່ເພິ່ນກະຍັງເອົາໃຫ້ຫັ້ນນະ ພີ່ນ້ອງ. ບໍ່ວ່າຊິມີ ເປັນປະມານນີ້ ພີ່ນ້ອງເອີຍ. ສຳລັບທາງພໍ່ອຸດົມຄືກັນ ພີ່ນ້ອງເອີຍເນາະ ທາງພໍ່ອຸດົມຄືເກົ່າ. ຜູ້ຍາວກະດີມົກດີໃຈເນາະ ທີ່ມີທັງພໍ່ ແລ້ວກະທັງອ້າຍເພິ່ນມອງເຫັນໃນຈຸດນີ້ ພີ່ນ້ອງເອີຍເນາະ. ເອົາ ດີມົກດີໃຈນຳຫຼາຍໆ. ກະກ່ອນອື່ນ ບ່າວຍາວກໍຕ້ອງຂອບບຸນຂອບຄຸນທາງອ້າຍກາລັນ ແລ້ວກະທາງພໍ່ອຸດົມຫຼາຍໆ ທີ່ໄວ້ວາງໃຈທາງບ່າວຍາວເປັນສະພານບຸນໃຫ້ໃນມື້ນີ້ ແລະກະມື້ໜ້າຕໍ່ໄປເນາະ. ທາງບ່າວຍາວກະຊິພະຍາຍາມເຮັດໃຫ້ດີທີ່ສຸດ. ຂອບບຸນຂອບຄຸນ. ສະບາຍດີເດີພໍ່ແມ່ພີ່ນ້ອງເນາະ, ສະບາຍດີກັນເບິດຄູ່ສູ່ສູ່ຄົນ ພີ່ນ້ອງເອີຍເນາະ. ບໍ່ວ່າຊິເປັນພໍ່ແມ່ພີ່ນ້ອງຝັ່ງໄທເນາະ ຫຼືວ່າຕ່າງປະເທດ ຫຼືວ່າໃນປະເທດ ພີ່ນ້ອງເອີຍ, ຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວຍາວຄືເກົ່າ ພີ່ນ້ອງເອີຍເນາະ. ເອົ້າ ພີ່ນ້ອງເອີຍ ມາພໍ້ມາເຈີກັບຊ່ອງຂອງບ່າວຍາວຕອນຄ່ຳໆແດ່ຈັກໜ່ອຍ ພີ່ນ້ອງເອີຍເນາະ. ມາພົບມາພໍ້ຕອນແລງໆ ພີ່ນ້ອງເອີຍເນາະ. ບໍ່ໄດ້ໄປໃສເບິດມື້ ພີ່ນ້ອງເອີຍ. ມື້ນີ້ ໂອ້ ກະກັບມາແຕ່ພຸ້ນແຫຼະ ພີ່ນ້ອງເອີຍ ພະລານໄຊເນາະ ພີ່ນ້ອງ. ມາກະເຈັບຫົວປວດຫົວ ພີ່ນ້ອງ. ພໍດີນີ້ ພີ່ນ້ອງເອີຍ ບໍ່ຮູ້ມັນເປັນສາເຫດຫຍັງ ພີ່ນ້ອງ. ມັນເປັນຝີບໍ ຄືເປັນຫຍັງແຫຼະ ພີ່ນ້ອງເອີຍເນາະ. ມັນເປັນຕຸ່ມເປັນໃຫຍ່ໆນະ ພີ່ນ້ອງເອີຍເນາະ. ອາດຈະເປັນເມື່ອຄືນນີ້ເຈັບແຮງ ພີ່ນ້ອງເອີຍ. ພໍດີທາງແມ່ນ້ອງແຣັບເຕີເພິ່ນຊື້ຫືດຊື້ຢາມາໃຫ້ກິນ ກະບໍ່ເຊົາເມື່ອຄືນນີ້ ພີ່ນ້ອງເອີຍ. ຈົນປ່ຽນຢາໃໝ່ ພີ່ນ້ອງເອີຍ, ປ່ຽນຢາໃໝ່ ເຊິ່ງໄຄແດ່ ພີ່ນ້ອງເອີຍເນາະ. ເອົ້າ ກະພໍດີທາງບ່າວຍາວເອງເນາະ ພີ່ນ້ອງເອີຍ ເລີຍເນາະ ອັດຄລິບໃຫ້ພີ່ນ້ອງເບິ່ງເນາະ ພີ່ນ້ອງ. ກະຫຼາຍໆເລື່ອງ ພີ່ນ້ອງເອີຍເນາະ. ສຳລັບຊິເວົ້າໃນມື້ນີ້ກະ ພີ່ນ້ອງເອີຍ ໂອ້ ກົດເຂົ້າໄປໃນຊ່ອງຢູທູບມື້ນີ້ກະຫຼາຍໆຢ່າງເນາະ. ທາງໝູ່ຄູ່ແຕ່ລະຄົນນີ້ກໍ ໂອ້ ພີ່ນ້ອງເອີຍເນາະ ເຈີບັນຫາມໍລະສຸມມັນຢູ່ໃນທີມງານເຮົາໃນຕອນນີ້ ກໍສູ້ໆເດີເນາະ ພີ່ນ້ອງເອີຍ. ບ່າວຍາວກໍເຈີກັນ ພີ່ນ້ອງເອີຍ ເຈັບໄຂ້ນີ້ແຫຼະເນາະ ພີ່ນ້ອງ ເຈັບໄຂ້ເປັນອຸ່ນນີ້ແຫຼະ. ກະເລື່ອງເຈັບເລື່ອງເປັນມັນເປັນເລື່ອງທຳມະດາຫັ້ນແຫຼະ ພີ່ນ້ອງເອີຍເນາະ. ບໍ່ເຈັບບໍ່ເປັນກໍບໍ່ແມ່ນຄົນລະ ພີ່ນ້ອງເອີຍ. ເອົ້າ ກະນ້ອງແຣັບເຕີ ພໍດີອັນໄປນຳແມ່ເຖົ້າເພິ່ນ ພີ່ນ້ອງເອີຍເນາະ, ຫ້ອງກະໝຸ່ນເບິດ ພີ່ນ້ອງເອີຍ. ພໍດີເພິ່ນສະຫັ້ນແຫຼະ ພີ່ນ້ອງເອີຍເນາະ, ອາດຊິຟື້ນຂຶ້ນໄດ້ທາງບ່າວຍາວກໍໄດ້ ພີ່ນ້ອງເອີຍ. ກະພໍດີເນາະ ກ່ອນອື່ນບ່າວຍາວຊິມາຂອບບຸນຂອບຄຸນ ຂອບອົກຂອບໃຈທາງພໍ່ແມ່ພີ່ນ້ອງ FC ເບິດຄູ່ສູ່ສູ່ຄົນເນາະ. ເພາະວ່າທາງບ່າວຍາວ ຫຼັກໆເນາະ ບ່າວຍາວ ລຸງໜວດ ບ່າວຕູນ ພີ່ນ້ອງເອີຍ ທີ່ປະຈຳຫຼັກຢູ່ເຮືອນຊານຂອງນ້ອງພັນຕອນນີ້ ພີ່ນ້ອງເອີຍເນາະ ຫຼືວ່າພະລານໄຊ ພີ່ນ້ອງເອີຍເນາະ. ກະດີມົກດີໃຈ ພີ່ນ້ອງເອີຍ ເພາະວ່າມີ FC ເນາະ ຫຼາຍຜູ້ຫຼາຍຄົນ ພີ່ນ້ອງເອີຍ ຊົມເຊີຍເນາະ ຍ້ອງເຂົ້າມາຫຼາຍ ພີ່ນ້ອງເອີຍ ສຳລັບສ້າງເຮືອນຊານຂອງນ້ອງພັນນີ້ ພີ່ນ້ອງເອີຍເນາະ. ບ່າວຍາວກໍດີມົກດີໃຈຫຼາຍ ພີ່ນ້ອງເອີຍ ທີ່ມີຜູ້ເພິ່ນຊົມເນາະ. ກໍຍອມຮັບວ່າເຮືອນຊານຫຼັງນີ້ງາມ ພີ່ນ້ອງເອີຍ ງາມຫຼາຍເນາະ ງາມຫຼາຍ ພີ່ນ້ອງເອີຍ. ເພາະວ່າລະອຽດນະ ພີ່ນ້ອງ ຄ່ອນຂ້າງຈະລະອຽດ. ເມື່ອວານນີ້ກໍຮູ້ສຶກວ່າເພິ່ນຈະກໍ່ຕົງກະໄລນີ້ແຫຼະ ພີ່ນ້ອງເອີຍ ຫຼືວ່າຂັ້ນໄດເນາະ. ແລ້ວກະຄືເມື່ອວານນີ້ກຳລັງເລີ່ມເຂົ້າຕິດບານ ປະຕູໃຫຍ່ພີ່ນ້ອງເອີຍ. ມື້ນີ້ຖ້າວ່າບໍ່ແລ້ວກໍຄືຊິຫຼາຍເຕີບເປັນແຫຼະພີ່ນ້ອງເອີຍ ສຳລັບອັນຄັນໄດໃຫຍ່ນະເນາະພີ່ນ້ອງເອີຍ. ຄັນໄດແລ້ວກໍມີບານປະຕູເນາະ ບໍ່ແລ້ວກໍຫຼາຍເຕີບພີ່ນ້ອງ ບໍ່ຍາກບໍ່ຜິດພີ່ນ້ອງເອີຍເນາະ. ໂຕມັນບານໃຫຍ່ເພິ່ນນັ້ນແຫຼະພີ່ນ້ອງເອີຍເນາະ ກໍຄືຊິໄດ້ເຂົ້າບານນ້ອຍແລ້ວຈັກບາດນີ້ເນາະ. ບໍ່ຍາວຄິດວ່າມື້ອື່ນອາດຈະໄດ້ໄປປິດຈັອບພີ່ນ້ອງເອີຍເນາະ ອາດຈະໄດ້ໄປປິດຈັອບໄປຈະ ອາດຈະໄດ້ປິດຈັອບ. ສ່ວນເພິ່ນຊິມາແບບໃດນີ້ກໍຄືຕ້ອງວ່າກັນອີກທີເນາະ ເພາະວ່າໃນຊ່ວງນີ້ກະມໍລະສຸມເນາະພີ່ນ້ອງເອີຍ ມໍລະສຸມໃນທີມງານສາຍບຸນເຮົາກໍວ່າໄດ້ຢູ່ພີ່ນ້ອງເອີຍເນາະ. ຕອນນີ້ຈັກເລື່ອງເປັນຫຍັງ ເປັນເລື່ອງອີ່ຫຍັງແດ່ພີ່ນ້ອງເອີຍເນາະ. ກໍຄືທາງຕາຊ່າງເພິ່ນແລ້ວ ກໍບໍ່ຮູ້ວ່າທາງບໍ່ດີຊິໄປຮັບເພິ່ນໄດ້ຫຼືບໍ່ ກໍມີແຕ່ໃຫ້ທາງຊ່າງເພິ່ນນັ່ງລົດສາຍທາງມາເນາະພີ່ນ້ອງເອີຍ. ເພາະວ່າເຫັນ ຄືພີ່ນ້ອງເຫັນນັ້ນແຫຼະພີ່ນ້ອງເອີຍເນາະ ກະທາງແມ່ບໍ່ຕຽງເນາະ ແລ້ວກະແມ່ບໍ່ດີພີ່ນ້ອງເອີຍ. ຕອນນີ້ກະທ່ຽວໄປທ່ຽວມາຢູ່ພີ່ນ້ອງເອີຍເນາະ ທ່ຽວໂຮງບານພີ່ນ້ອງເອີຍ. ຫຼາຍຜູ້ຫຼາຍຄົນວ່າຄືບໍ່ເຫັນໄປຢ້ຽມໄປຢາມພີ່ນ້ອງເອີຍເນາະ ກໍຄືພີ່ນ້ອງເຫັນນັ້ນແຫຼະພີ່ນ້ອງເອີຍ ທາງໝູ່ເຮົາກະໄປເຮັດວຽກເຮັດງານຢູ່ເນາະ. ສ່ວນເລື່ອງທີ່ນັ້ນບໍ່ຍາວໂທສົ່ງຖາມບໍ່ດີຕະຫຼອດພີ່ນ້ອງເອີຍ ວ່າເປັນແນວໃດແດ່ເນາະ ເປັນແນວໃດແດ່ ກະອັນຖາມການເຄື່ອນໄຫວຂອງເວລາທາງແມ່ເພິ່ນໄປເຂົ້າໂຮງໝໍໂຮງບານນັ້ນແຫຼະພີ່ນ້ອງເອີຍເນາະ. ບໍ່ຍາວກໍສົ່ງຖາມບໍ່ດີຢູ່ຕະຫຼອດພີ່ນ້ອງເອີຍ ແຕ່ທາງບໍ່ດີກໍສົ່ງມາບອກວ່າ ກະຄືເຫັນວ່າຊັ້ນເນາະ ບາງເທື່ອເພິ່ນໄປໂຮງໝໍແລ້ວກະດີຂຶ້ນ ພໍກັບມາບ້ານກໍກັບມາເປັນອີກ ປະມານນີ້ນະພີ່ນ້ອງເອີຍ. ໂອ້ຍເນາະ ພີ່ນ້ອງ ທາງບໍ່ຍາວໄດ້ວ່າ ກໍມີແຕ່ໃຫ້ສູ້ໆ ອັນໃດພີ່ນ້ອງເອີຍເນາະ. ພໍກົດ ພໍເມື່ອວານນີ້ກະທາງບໍ່ຕູນພີ່ນ້ອງເອີຍ ເຫັນທາງບໍ່ຕູນ ໜ້າຈະແມ່ນພໍ່ເຖົ້າທາງເມຍພີ່ນ້ອງເນາະ ຍາດຫ່າງໆທາງເມຍ ກະມີການສູນເສຍຊີວິດອີກພີ່ນ້ອງ. ອ້າວເນາະ ພີ່ນ້ອງເອີຍ ອັນນີ້ກະມັນມີແຕ່ເລື່ອງຫັ້ນນະພີ່ນ້ອງເອີຍ ມີແຕ່ເລື່ອງຫຼັກໆເລີຍຫັ້ນແຫຼະພີ່ນ້ອງເອີຍເນາະ ມີແຕ່ເລື່ອງແບບວ່າໜັກໆເລີຍນະພີ່ນ້ອງເອີຍເນາະ. ບໍ່ເລື່ອງໜຶ່ງກໍເລື່ອງໜຶ່ງເນາະ. ມື້ອື່ນເນາະພີ່ນ້ອງ ທາງບໍ່ຍາວຄິດວ່າຈະເດີນທາງຂຶ້ນພະລານພຸ້ນແຫຼະພີ່ນ້ອງເນາະ ຂຶ້ນໄປເກັບການເກັບງານ ຂຶ້ນໄປເປັນໝູ່ເປັນຄູ່ທາງລຸງໜວດພີ່ນ້ອງເນາະ ເພາະວ່າກໍບໍ່ຢາກປະປ່ອຍໃຫ້ລາວຢູ່ຜູ້ດຽວເນາະພີ່ນ້ອງເອີຍ. ກະຊັ້ນເຮົາຊິມີອັນເປັນທີມ ຊັ້ນຊິມີອ້າຍນ້ອງເຮັດຫຍັງເນາະພີ່ນ້ອງເອີຍ ຖ້າບໍ່ຢູ່ນຳກັນ ຖ້າບໍ່ຢູ່ຊ່ອຍກັນເນາະ. ຂໍໂທດຫຼາຍໆພີ່ນ້ອງເອີຍ ກະຄືເກັບການເກັບງານລຸງໜວດແລ້ວ ແລ້ວກະເຮົາຊິໄປຄອບຄົວໃດຕໍ່ນີ້ ກະຕ້ອງລຸ້ນນຳກັນ ຖ້າເບິ່ງນຳກັນເນາະພີ່ນ້ອງເອີຍ ວ່າຜູ້ໃຫຍ່ຊິໃຫ້ຄວາມສົນໃຈຄອບຄົວໃດພີ່ນ້ອງເອີຍເນາະ ຊິຊ່ອຍໃນຄອບຄົວໃດອີກເນາະ. ອັນນີ້ກະຖ້າເບິ່ງ ຖ້າລຸ້ນນຳກັນເບິ່ງອີກທີພີ່ນ້ອງເອີຍ. ຂຶ້ນມື້ອື່ນນີ້ກະຊິມີແຕ່ບໍ່ຍາວເນາະພີ່ນ້ອງເອີຍ ບໍ່ຍາວ ແລ້ວກະຊິແມ່ນລຸງໜວດ ບໍ່ຕູນ ສາມຄົນຄືເກົ່າພີ່ນ້ອງເອີຍເນາະ. ເອົາ ກະສະແດງຄວາມເສຍໃຈກັບທາງຄອບຄົວຂອງອັນບໍ່ຕູນເນາະພີ່ນ້ອງເອີຍ ທີ່ສູນເສຍ ໜ້າຈະເປັນທາງພໍ່ເຖົ້າວ່າຊັ້ນເນາະ ແລ້ວກະໃຫ້ກຳລັງໃຈທາງຄອບຄົວບ່າວຕຽງ ແລ້ວກະທາງບ່າວດີພີ່ນ້ອງເອີຍເນາະ ໃຫ້ທາງແມ່ເຊົາໄວໆເນາະ. ເພາະວ່າກໍພໍຮູ້ເລີຍພີ່ນ້ອງເອີຍເນາະ ໃນການເປັນແບບນີ້ນະ ບ່າວຍາວເຂົ້າໃຈດີ ຕອນທີ່ເປັນທາງເຖົ້າພໍ່ ເຖົ້າພໍ່ບ່າວຍາວແຫຼະພີ່ນ້ອງເອີຍ. ຕອນນັ້ນມໍລະສຸມເຂົ້າເລີຍພີ່ນ້ອງ ຈັກອີ່ຫຍັງເປັນອີ່ຫຍັງເນາະ ມາບວກກັບເງິນຄຳເຮົາກໍບໍ່ມີພີ່ນ້ອງເອີຍ ຮັກສາພໍ່ຕອນນັ້ນ ປ້າ ແຮງເຈັບຫົວ ແຮງເຈັບຫົວເປັນໃຫຍ່ເລີຍພີ່ນ້ອງເອີຍ. ໂອ້ຍ ຂໍອະນຸຍາດກິນນ້ຳກ່ອນພີ່ນ້ອງ ຖືວ່າ ອັນນີ້ແມ່ເຖົ້າກໍໃຫ້ໄປຫາໝໍຢູ່ເດ້ພີ່ນ້ອງ ບໍ່ ຍັງບໍ່ໄດ້ໄປເນາະ. ຟັງເບິ່ງອາການນຳແດ່ ແລ້ວກໍເບິ່ງເງິນເບິ່ງຄຳນີ້ແຫຼະພີ່ນ້ອງເອີຍ ຫຼັກໆກໍເນາະ. ອັນໃດທີ່ມັນ ເຮົາຊື້ຢູ່ຊື້ກິນ ມັນດີມັນເຊົາໄດ້ ເຮົາກໍປະຢັດ ປະຢັດໄປກ່ອນພີ່ນ້ອງເອີຍເນາະ. ເອົາ ເມື່ອກີ້ນີ້ທາງບ່າວຍາວເວົ້າວ່າເຈີມໍລະສຸມເນາະ ສຳລັບຄອບຄົວບ່າວຍາວຕອນຕະກີ້ ຕອນຕາພໍ່ເພິ່ນກໍ ປ້າ ພີ່ນ້ອງເອີຍ ຈັກເລື່ອງຫຍັງເປັນເລື່ອງຫຍັງ ຈັກອັນໃດບໍ່ມີເງິນ ບໍ່ມີຄຳ ພີ່ນ້ອງເອີຍ ຕອນນັ້ນ ໂອ້ຍເນາະ ເຈີບັນຫາຫຼາຍໆຢ່າງ ພີ່ນ້ອງເອີຍ. ກໍເປັນກຳລັງໃຈໃຫ້ຫຼາຍໆຄອບຄົວທີ່ເຈີອຸປະສັກຕອນນີ້ເນາະ ພີ່ນ້ອງເອີຍ. ແລ້ວກະຮູ້ສຶກວ່າ ບ່າວຍາວເປີດໂທລະສັບເຂົ້າໄປນີ້ ຮູ້ສຶກວ່າເປັນທາງເມຍລຸງເຮີມເນາະ ພີ່ນ້ອງເອີຍ ຄືວ່າແທງລູກ ພີ່ນ້ອງເອີຍ. ອ້າວເນາະ ພີ່ນ້ອງ ຄືວ່າແທງລູກ ຄືວ່າຮູ້ສຶກວ່າລູກລາວນີ້ບໍ່ໄດ້ຢູ່ແລ້ວ. ອັນນີ້ບ່າວຍາວກໍສົ່ງຖາມທາງບ່າວລີຄືກັນ ເພາະວ່າເຫັນທາງບ່າວລີເພິ່ນພາໄປໂຮງໝໍເນາະ ພີ່ນ້ອງເອີຍ. ກໍເລີຍສົ່ງໄປຖາມ ກໍທາງບ່າວລີບອກວ່າ ລາວໄດ້ສູນເສຍທັງລູກໄປແລ້ວເນາະ. ກໍຂໍສະແດງຄວາມເສຍໃຈກັບທາງຄອບຄົວລຸງເຮີມ ແລ້ວກໍແມ່ນ້ອງເລເນ່ ພີ່ນ້ອງເອີຍເນາະ. ແລ້ວກໍຮູ້ສຶກວ່າລູກລາວນີ້ຊິຢູ່ໃນທ້ອງອີກນະ ພີ່ນ້ອງເອີຍເນາະ ຕາມບ່າວຍາວຄິດວ່າ ພີ່ນ້ອງເອີຍ. ເພາະວ່າໄດ້ຍິນນະ ບ່າວລີເວົ້າວ່າລູກລາວຍັງຄ້າງຢູ່ໃນທ້ອງ ແລ້ວກໍຕ້ອງດູດອອກນະ ພີ່ນ້ອງເອີຍ ຖ້າມັນກໍອັນຕະລາຍແຫຼະ ພີ່ນ້ອງເອີຍເນາະ. ກະລາວໄດ້ຮັບຂ່າວດີນີ້ປະມານໄດ້ແລ້ວບໍ່ 2 ເດືອນ 3 ເດືອນນີ້ແຫຼະ ພີ່ນ້ອງເນາະ ບໍ່ຮອດສາມຊ້ຳ. ແລ້ວກະພໍມາອັນນີ້ກະມາແທ້ງລູກ ແທ້ງນີ້ບໍ່ຮູ້ວ່າເກີດຈາກສາເຫດອີ່ຫຍັງເນາະ ພີ່ນ້ອງເອີຍ. ລາວລົ້ມບໍ່ ຫຼືວ່າຈັ່ງໃດກໍບໍ່ຮູ້ເນາະ. ອັນນີ້ກະພີ່ນ້ອງຕ້ອງໄປຟັງຈາກທາງຊ່ອງເຂົາ ບ່າວລີ ແລ້ວກໍອາດຈະເປັນທາງຊ່ອງອັນແມ່ນ້ອງເປວພຸ້ນແຫຼະເນາະ ທາງເມຍບ່າວຊຽງ ແລ້ວກໍທາງຊ່ອງລາວເອງແຫຼະ ພີ່ນ້ອງເອີຍ. ເພາະວ່າທາງແມ່ນ້ອງເນເນ່ເຫັນມີຊ່ອງຢູທູບຄືກັນເນາະ ພີ່ນ້ອງເອີຍ. ເປັນກຳລັງໃຈໃຫ້ຫຼາຍໆຄອບຄົວເນາະ. ອັນນີ້ກໍທີ່ບ່າວຍາວເວົ້າມານີ້ກໍຢູ່ໃນທີມງານເຮົາເບິດເລີຍ ພີ່ນ້ອງເອີຍເນາະ. ເຈີບັນຫາອຸປະສັກຫຼາຍໆຢ່າງ ພີ່ນ້ອງເອີຍ. ຄຳໃດເຈັບໄດ້ເປັນ ໂອ້ຍ ພີ່ນ້ອງເອີຍເນາະ. ເອົ້າ ກໍມີແຕ່ນັ້ນແຫຼະ ພີ່ນ້ອງເອີຍ ເລື່ອງທີ່ບ່າວຍາວຊິເວົ້າຕໍ່ໄປນີ້ກໍມີຢູ່ເນາະ. ອັນນີ້ມີຢູ່ສາມຄອບຄົວ ສາມຄອບຄົວທີ່ໄດ້ຮັບຂ່າວດີຈາກບ່າວຍາວໃນມື້ນີ້ ຮ້ອນໆ ສົດໆ ໃໝ່ໆ ເລີຍເນາະ ພີ່ນ້ອງເອີຍ. ແຕ່ກ່ອນບ່າວຍາວຊິໄປກະເວົ້າໜ້ອຍໜຶ່ງ ເວົ້າເລື່ອງນີ້ໜຶ່ງ ພີ່ນ້ອງເອີຍ. ຕອນນີ້ກະຮູ້ສຶກວ່າເລື່ອງການໂອນເງິນນີ້ເນາະ ພີ່ນ້ອງເອີຍ ບ່າວຍາວເຊື່ອວ່າພີ່ນ້ອງຫຼາຍໆຜູ້ຫຼາຍຄົນກະໜ້າຈະເຈີບັນຫານີ້ ພີ່ນ້ອງເອີຍ ກໍຄືບັນຫາທີ່ໃນທີ່ເວັບການພະນັນນີ້ແຫຼະ ພີ່ນ້ອງເອີຍ. ຕອນນີ້ເພິ່ນກຳລັງແມ່ນວ່າຕວດສອບຢູ່ເນາະ ພີ່ນ້ອງເອີຍ ຕວດສອບບັນຊີຢູ່ວ່າແຫຼ່ງເງິນເຂົ້າເງິນອອກເປັນແນວໃດເນາະ. ບາງບັນຊີເພິ່ນກໍບລັອກໄວ້ກ່ອນ ບລັອກໄວ້ປະມານ 10 ມື້ ຫຼືວ່າບາງຄົນກໍ 5 ມື້ ຖ້າເພິ່ນຕວດສອບບໍ່ມີຫຍັງແລ້ວກໍເພິ່ນກໍປົດ ພີ່ນ້ອງເອີຍເນາະ. ກໍຄືໃນການໂອນເງິນໂອນຄຳຕອນນີ້ກໍຖາມວ່າໂອນໄດ້ບໍ່ ພີ່ນ້ອງເອີຍ. ຕອນນີ້ ໃນ ນະ ຕອນນີ້ເນາະ ພີ່ນ້ອງເອີຍ ທາງບ່າວຍາວກໍອາດຈະພໍໄດ້ຢູ່ ພີ່ນ້ອງເອີຍເນາະ ແຕ່ກໍບໍ່ຮູ້ວ່າຊິໄດ້ຮອດມື້ໃດ ພີ່ນ້ອງເອີຍເນາະ. ແຕ່ວ່າກໍຍັງພໍມີຮ້ານໜຶ່ງຢູ່ ເພິ່ນຍັງຮັບຢູ່ ພີ່ນ້ອງເອີຍ. ແຕ່ໃນການເພິ່ນຮັບນີ້ ໂອ້ຍ ໄດ້ຍິນບໍ່ ເພາະວ່າບ່າວຍາວໃຊ້ບັນຊີ ອາໄສບັນຊີບ່າວຕູນເພິ່ນຫັ້ນນະ ພີ່ນ້ອງເອີຍ. ກວ່າເພິ່ນຊິໃຫ້ໄດ້ເງິນນີ້ກະຫຼາຍອັນຫຼາຍຢ່າງຢູ່ເດ້ ພີ່ນ້ອງເອີຍເນາະ. ບໍ່ວ່າຊິເປັນໃນແນວທາງຂໍບັດປະຊາຊົນເນາະ ແລ້ວກໍຢືນຖ່າຍຮູບຂ້າງແນ່ ບ່າວຕູນວ່າໄປເອົາເງິນ ປາດໂທ້ ປານໄປເອົາເງິນໄປ ປານວ່າໄປເອົາ ໄປເປັນນັກໂທດແລ້ວ ທາງບ່າວຕູນເນາະ ພີ່ນ້ອງເອີຍເນາະ. ແລ້ວກະເນາະ ກໍບໍ່ເປັນຫຍັງ ພີ່ນ້ອງເອີຍ ກໍຍັງແກ້ໄຂໄດ້ຢູ່ ກໍຍັງພໍເອົາໄດ້ຢູ່ເນາະ. ກໍຂໍໃຫ້ເລື່ອງນີ້ຫຼຸດພົ້ນໄວໆເດີ ພີ່ນ້ອງເອີຍເນາະ ເພາະວ່າການໂອນເງິນໂອນຄຳນີ້ກໍເປັນເລື່ອງ ໂອ້ ພີ່ນ້ອງເອີຍ ເລື່ອງໃຫຍ່ແຫຼະ ພີ່ນ້ອງເອີຍເນາະ ເລື່ອງເງິນເລື່ອງຄຳເນາະ ບໍ່ເຂົ້າອອກໃຜຢູ່ແລ້ວໂຕນີ້ນະ ເພາະວ່າເຮົາຕ້ອງໃຊ້ໂອນເງິນຊີວິດປະຈຳວັນແຕ່ລະມື້ຢູ່ແລ້ວ ພີ່ນ້ອງເອີຍເນາະ. ແລ້ວກໍລະມັດລະວັງມິດສາຊີບນີ້ເດີ ພີ່ນ້ອງເດີເນາະ ຫຼາຍຢ່າງ ພີ່ນ້ອງ ມິດສາຊີບຕອນນີ້ກໍບໍ່ວ່າຊິເປັນເອົາຊື່ໃນທີມງານເຮົາໄປແອບອ້າງນີ້ກໍຫຼາຍ ພີ່ນ້ອງເອີຍເນາະ. ກໍລະມັດລະວັງ ຢາກໃຫ້ໂທຄຸຍດ້ວຍຕົນເອງກ່ອນເດີ ພີ່ນ້ອງເດີ ກ່ອນຊິໂອນເງິນໂອນຄຳໃຫ້ມາ ໃຫ້ໃນທີມງານເຮົາເປັນສະພານບຸນໃຫ້ກັນເນາະ ພີ່ນ້ອງເອີຍ. ແຕ່ວ່າກະເລື່ອງຕໍ່ໄປ ພີ່ນ້ອງເອີຍເນາະ ເລື່ອງຕໍ່ໄປກໍຖືວ່າເປັນສາມຄອບຄົວ ພີ່ນ້ອງເອີຍເນາະ. ຄອບຄົວທີໜຶ່ງກໍຈະເປັນ ຄອບຄົວຂອງເອື້ອຍປ່ຽນ ເອື້ອຍປ່ຽນຢູ່ບ້ານດົງບາກຢາງ ທີ່ບ່າວຍາວໄປຖ່າຍທຳ ແລ້ວກະໄປມອບເຂົ້າມອບນ້ຳໃຫ້ລາວໜຶ່ງກະສອບ ແລ້ວກັບເງິນ 600,000 ເນາະ ພີ່ນ້ອງເອີຍ ໄປໃຫ້ທາງເອື້ອຍປ່ຽນໃນຮອບນັ້ນ ພີ່ນ້ອງເອີຍ. ຊື້ເຂົ້າສານສອບໜຶ່ງເນາະ ແລ້ວກະເຮັດທາງບໍ່ຕູນກະຊື້ເຂົ້າສານນຳອີກສອບໜຶ່ງ ພີ່ນ້ອງເອີຍ ແລ້ວກະແນວຢູ່ແນວກິນເນາະ ພີ່ນ້ອງເອີຍ. ແລ້ວກະບ່າວຍາວກະບໍ່ໄດ້ເຂົ້າໄປຢ້ຽມໄປຢາມລາວເລີຍເນາະ. ສຳລັບຄອບຄົວເອື້ອຍປ່ຽນນີ້ກະຖືວ່າເປັນອີກຄອບຄົວໜຶ່ງກະທີ່ໜ້າສົງສານຢູ່ເດ້ ພີ່ນ້ອງເອີຍເນາະ. ກະຍັງບໍ່ທັນມີຫຍັງ ປຸບກະໃສ່ດິນເອົາຕອນຫຍ້າຂອງແມ່ເຖົ້າທີ່ສາວແຕ້ວໄປພັກພິງຕອນນັ້ນນະ ພີ່ນ້ອງ. ແມ່ເຖົ້າທີ່ນີ້ແຫຼະ ພໍ່ສາວແຕ້ວໄປປຸກເຮືອນຢູ່ຕອນນີ້ແຫຼະ ພີ່ນ້ອງເອີຍເນາະ. ພໍ່ແມ່ພີ່ນ້ອງ FC ກໍຄືຊິພໍຮູ້ກັນດີ ພີ່ນ້ອງເອີຍເນາະ. ເອົາ ສຳລັບລາຍລະອຽດຂ່າວດີຫຍັງ ພີ່ນ້ອງເອີຍເນາະ ຂ່າວດີກະເປັນທາງພໍ່ອຸດົມເນາະ ຕ້ອງຂອບອົກຂອບໃຈທາງພໍ່ອຸດົມອີກຮອບໜຶ່ງ ພີ່ນ້ອງເອີຍ. ໄດ້ໃຫ້ທາງບ່າວຍາວເປັນສະພານບຸນໃຫ້ ໃຫ້ບ່າວຍາວຊື້ແຜງໂຊລາ ຫຼືວ່າແສງອາທິດ ພີ່ນ້ອງເອີຍເນາະ ຫຼືວ່າໄຟໂຊລາເຊວ ງ່າຍໆກໍໄດ້ ພີ່ນ້ອງເອີຍ ໄປຊື້ໃຫ້ລາວກ່ອນ ພໍໄດ້ໃຊ້ໃນຍາມຈຳເປັນ. ເພາະວ່າມື້ນັ້ນນະ ທາງບ່າວຍາວນັ້ນໄປນະ ລາວບໍ່ມີໄຟ ພີ່ນ້ອງເອີຍເນາະ ບໍ່ມີຟືນມີໄຟເນາະ ກໍເລີຍ ພໍ່ເພິ່ນກໍເລີຍຢາກຊ່ອຍເທົ່າທີ່ຊ່ອຍໄດ້ເນາະ ພີ່ນ້ອງເອີຍ ຊ່ອຍໂຕທີ່ມັນຈຳເປັນເນາະ. ທາງພໍ່ລາວກໍຖາມມາຢູ່ວ່າ ໃນນຳສິ່ງທີ່ຈຳເປັນທີ່ສຸດນີ້ມັນແມ່ນອີ່ຫຍັງເນາະ ພີ່ນ້ອງເອີຍ. ຖາມວ່າສິ່ງຈຳເປັນທີ່ສຸດມັນຄືອີ່ຫຍັງເນາະ ພີ່ນ້ອງເອີຍ. ສຳລັບບ່າວຍາວກໍ ມັນກໍໜີບໍ່ພົ້ນເລື່ອງບ່ອນຢູ່ບ່ອນເຊົາຫັ້ນແຫຼະ ພີ່ນ້ອງເອີຍເນາະ ທີ່ວ່າຈຳເປັນທີ່ສຸດ. ເຮົາໄປຢູ່ໝ່ອງຂອງຄົນອື່ນນີ້ ແນວໃດມັນກະບໍ່ສຸກສຳບາຍຄືຢູ່ເຮືອນຢູ່ຊານ ຢູ່ດິນເນາະ ຕອນຫຍ້າຂອງເຈົ້າຂອງເນາະ ພີ່ນ້ອງເອີຍ. ຍັງບໍ່ໄດ້ເຮືອນໄດ້ຊານ ກະຍົກຕົວຢ່າງຄືເຂດໜອງອອຍ ກະຍັງດີທີ່ວ່າ ເພິ່ນກະຍັງໄດ້ອັນດິນເນາະ ພີ່ນ້ອງເອີຍ ໄດ້ດິນພໍໄດ້ປຸກກະຕູບນ້ອຍຢູ່ກະຍັງດີຫັ້ນນະ ພີ່ນ້ອງ. ຢ່າງໜ້ອຍກະບໍ່ໄດ້ມີຄົນມາໄລ່ອອກເນາະ ພີ່ນ້ອງເອີຍ. ສຳລັບເຂດໜອງອອຍກະທາງບ່າວຍາວເອງກະມີທາງພໍ່ອຸດົມຄືກັນເນາະ ຊ່ອຍຕອນນັ້ນນະ 6 ລ້ານກີບພຸ້ນນະ ພີ່ນ້ອງເອີຍເນາະ. ໃຫ້ບ່າວຍາວເປັນສະພານບຸນໃຫ້ ແຕ່ວ່າບ່າວຍາວບໍ່ໄດ້ໄປ ກະຂໍໂທດຂໍອະໄພທາງພໍ່ຫຼາຍໆເນາະ. ອັນນີ້ກະຊິເປັນທາງພໍ່ອຸດົມຄືເກົ່າ ທີ່ເຊັດຊ່ອຍທາງເອື້ອຍປ່ຽນ ເປັນເລື່ອງຟືນເລື່ອງໄຟເນາະ ກະຖືວ່າຈຳເປັນອີກລະດັບໜຶ່ງແຫຼະ ພີ່ນ້ອງເອີຍ. ເວລາເຮົາກິນເຂົ້າກິນນ້ຳ ເຮົາຈະໄດ້ເປີດຟືນເປີດໄຟເນາະ ບາງເທື່ອຈົກຫູຈົກຕາກັນເຮັດແນວໃດ ພີ່ນ້ອງເອີຍ ກິນເຂົ້າກິນນ້ຳເນາະ. ສຳລັບຄອບຄົວຕໍ່ໄປ ພີ່ນ້ອງເອີຍເນາະ ຄອບຄົວຕໍ່ໄປ ຄອບຄົວຕໍ່ໄປກໍຄືຊິເປັນທາງນ້ອງປູປ້ຽວເຮົາ ພີ່ນ້ອງເອີຍເນາະ. ສຳລັບບ່າວຍາວໄດ້ເອົາເງິນໄປໃຫ້ນ້ອງເພິ່ນວານນີ້ 20,000 ກີບ ພີ່ນ້ອງເອີຍເນາະ. ກໍເປັນທາງອ້າຍ ອ້າຍຫຍັງກໍ ພີ່ນ້ອງເອີຍເດີ ອ້າຍຫຍັງເບິ່ງກ່ອນ ພີ່ນ້ອງເອີຍເນາະ. ອ້າຍກາລັນ ພີ່ນ້ອງເອີຍເນາະ ທາງອ້າຍກາລັນເນາະ ເພິ່ນໃຫ້ບ່າວຍາວເປັນສະພານບຸນໃຫ້ຕະກີ້ນີ້ ເອົາໃຫ້ນ້ອງເພິ່ນມື້ລະ 10,000 ໃຫ້ນ້ອງເພິ່ນມື້ລະ 10,000 ປະມານນີ້ ພີ່ນ້ອງເອີຍ. ແລ້ວທີນີ້ລະທາງອັນອ້າຍເພິ່ນໄດ້ວ່າ ຢ້ານວ່າອັນນ້ອງເພິ່ນຢາກໃຊ້ເງິນໃຊ້ຫຍັງ ຫຼືວ່າເນາະ ທາງນ້ອງເພິ່ນຢາກໄປໂຮງຮຽນນຳແດ່ເນາະ ຈັກຍາມໃດບາງເທື່ອບ່າວຍາວຊິໄດ້ພໍ້. ທາງອ້າຍກາລັນເພິ່ນໄດ້ໃຫ້ບ່າວຍາວນີ້ ເອົາໄວ້ໃຫ້ນ້ອງເພິ່ນເບິດເລີຍວ່າຊັ້ນເນາະ. ຖ້າເງິນສ່ວນທີ່ເຫຼືອນຳບ່າວຍາວຍັງເຫຼືອຢູ່ 110,000 ກີບ ພີ່ນ້ອງເອີຍເນາະ ກໍເຫຼືອ 100 ກວ່າບາດເທົ່ານັ້ນ ພີ່ນ້ອງ ແມ່ນບໍ່ເນາະ ເນາະ. ກະຂ່າວດີເພີ່ມເຕີມເນາະ ພີ່ນ້ອງ ສຳລັບນ້ອງປູປ້ຽວ ກະເມື່ອວານນີ້ນ້ອງເພິ່ນເວົ້ານະ ທາງບ່າວຍາວໄປສຳພາດນ້ອງເພິ່ນ ທາງນ້ອງປູປ້ຽວວ່າ ບໍ່ມີເສື້ອຜ້າໜ້າແພເນາະ ພີ່ນ້ອງເອີຍ ບໍ່ມີເສື້ອຜ້າໜ້າແພ ອັນທີ່ໄປໂຮງຮຽນນະ ເພາະວ່າຊ່ວງນີ້ຝົນມັນຕົກ ພີ່ນ້ອງເອີຍ. ນ້ອງເພິ່ນມີຢູ່ເສື້ອຜ້ານະ ຊິແມ່ນຊຸດໜຶ່ງຫຼືສອງຊຸດນີ້ແຫຼະ ພີ່ນ້ອງເອີຍ. ເວລາຝົນຕົກມານະ ມັນແຫ້ງບໍ່ທັນ ແລ້ວເຮົາກໍຕ້ອງບໍ່ມີເສື້ອຜ້າໃສ່ໄປໂຮງຮຽນເນາະ. ແລ້ວກະທາງອ້າຍເພິ່ນກະເລີຍຝາກເງິນມາໃຫ້ບ່າວຍາວນີ້ 1000 ບາດ ພີ່ນ້ອງເອີຍ ໃຫ້ບ່າວຍາວໄປຊື້ຊຸດນັກຮຽນສອງຊຸດເນາະ ທາງອ້າຍກາລັນ. ແຕ່ວ່າເງິນຊິພໍຫຼືບໍ່ພໍ ດຽວຈັ່ງວ່າກັນອີກທີ ທາງອ້າຍເພິ່ນວ່າເນາະ ພີ່ນ້ອງເອີຍ. ແຕ່ເພາະວ່າບ່າວຍາວກໍບໍ່ຮູ້ກັນວ່າລາຄາຊຸດນ້ອງປູປ້ຽວນີ້ເທົ່າໃດເນາະ ພີ່ນ້ອງເອີຍ ບໍ່ຮູ້ເທົ່າໃດເນາະ. ສຳລັບເຄສນ້ອງປູປ້ຽວນີ້ກໍຖືວ່າດີມົກດີໃຈແທນນ້ອງເພິ່ນຫຼາຍໆເລີຍ ພີ່ນ້ອງເອີຍ ເພາະວ່າທາງອັນອ້າຍກາລັນເພິ່ນວ່າເພິ່ນຈະອຸປະຖຳເນາະ ອຸປະຖຳສົ່ງການຮ່ຳການຮຽນໃຫ້ທາງນ້ອງປູປ້ຽວເນາະ ພີ່ນ້ອງເອີຍ. ແຕ່ລະເດືອນ ແຕ່ລະເດືອນເພິ່ນບອກວ່າເພິ່ນຊິຊ່ອຍຄ່າຢູ່ຄ່າຮຽນເນາະ ອັນໃດທີ່ພໍອ້າຍເພິ່ນພໍຊ່ອຍໄດ້ຫັ້ນແຫຼະ ພີ່ນ້ອງ ອັນໃດທີ່ອ້າຍເພິ່ນພໍຊ່ອຍໄດ້ ອັນໃດທີ່ບໍ່ໜັກເກີນວ່າເກີນແຮງເພິ່ນເນາະ ອ້າຍເພິ່ນຈະຊິຊ່ອຍເນາະ ເປັນທາງຊັບພອດການຮ່ຳການຮຽນ ຫຼືວ່າໃນເຮືອນໃນຊານທີ່ມັນຂາດເຫຼືອໂຕໃດເນາະ ອ້າຍເພິ່ນກະ ຖ້າມັນບໍ່ໜັກເກີນໄປ ເພິ່ນກະຊິຊ່ອຍໃຫ້ທາງພໍ່ແມ່ນ້ອງເພິ່ນເບົາແຮງໄປ ພີ່ນ້ອງເອີຍເນາະ. ເພາະວ່າສຳລັບຄອບຄົວນ້ອງປູປ້ຽວນີ້ກະຖືວ່າຄອບຄົວພໍ່ແມ່ເພິ່ນນີ້ຖືວ່ານິໄສດີອີກຄອບຄົວໜຶ່ງ ແລ້ວກະເປັນຄອບຄົວຂະຫຍັນອີກຄອບຄົວໜຶ່ງ ເພາະໄປຍາມໃດລາວບໍ່ເຄີຍຢູ່ເຮືອນຢູ່ຊານ ລາວໄປຫາຢູ່ຫາກິນ ຫາເຄື່ອງຫາຂອງມາຂາຍຕະຫຼອດ. ຢ່າງເຊັ່ນມື້ວານນີ້ ມື້ວານນີ້ ບ່າວຍາວຈຳບໍ່ຜິດນີ້ ບໍ່ຮູ້ວ່າທາງແມ່ລາວໄປຫາຫຍັງນະພີ່ນ້ອງ ຈັກຊິແມ່ນໄປຫາຫຍັງພີ່ນ້ອງເອີຍ ມາຂາຍມື້ວານນີ້. ແຕ່ວ່າຮູ້ແຕ່ວ່າທາງພໍ່ລາວນີ້ໄປຮູດໃບຍານາງມາຂາຍ ພີ່ນ້ອງເອີຍເນາະ. ເອົາ ນີ້ກະທາງບ່າວຍາວກະດີມົກດີໃຈນຳຫຼາຍໆ ພີ່ນ້ອງເອີຍ ສຳລັບຄອບຄົວນ້ອງປູປ້ຽວເນາະ ກະຖືວ່າບ່າວຍາວແຈ້ງຂ່າວດີເນາະ ພີ່ນ້ອງເອີຍ 1000 ບາດ ພີ່ນ້ອງເອີຍເນາະ. ລະສ່ວນຄອບຄົວຕໍ່ໄປ ພີ່ນ້ອງເອີຍເນາະ ກະຈະເປັນຄອບຄົວນ້ອງແມັກ ພີ່ນ້ອງເອີຍເນາະ. ສຳລັບຄອບຄົວນ້ອງແມັກນີ້ ບ່າວຍາວກະໜ້າເຫັນໃຈຢູ່ ພີ່ນ້ອງເອີຍ ໜ້າເຫັນໃຈຄືກັນເນາະ ພີ່ນ້ອງ. ຕາມທີ່ບ່າວຍາວສຳຜັດມາ ຖືວ່າເປັນຄອບຄົວອີກຄອບຄົວໜຶ່ງ ດີ ມາລະຍາດດີ ຂະຫຍັນ ມີນ້ຳໃຈເນາະ ພີ່ນ້ອງເອີຍ. ເພາະວ່າບ່າວຍາວໄປແຕ່ລະລອບ ແຕ່ລະລອບນີ້ ຊິເຫັນຕະຫຼອດ ພີ່ນ້ອງ ທັງພໍ່ກັບແມ່ນີ້ ຊິເອົານັ້ນເອົານີ້ຝາກມາໃຫ້ບ່າວຍາວ ພີ່ນ້ອງເອີຍ. ບໍ່ມີຫຍັງກະ ທັງທີ່ເພິ່ນກະຊິບໍ່ມີກິນຄືກັນຫັ້ນນະ ພີ່ນ້ອງເອີຍ ທັງທີ່ເພິ່ນກະບໍ່ມີຢູ່ມີກິນຄືກັນ ແຕ່ເພິ່ນກະຍັງເອົາໃຫ້ຫັ້ນນະ ພີ່ນ້ອງ. ບໍ່ວ່າຊິມີເປັນເຫັດປວກບໍ່ ພໍອາເຍາະໜຶ່ງ ເພິ່ນກະຈົ່ງມາໃຫ້ບ່າວຍາວນະ ພີ່ນ້ອງ. ອັນນີ້ຄືສິດນ້ຳໃຈຂອງຄອບຄົວຂອງອັນທາງນ້ອງແມັກ ເປັນຄອບຄົວທາງພໍ່ແມ່ເພິ່ນໃຫ້ເນາະ. ສາເຫດທີ່ພໍ່ແມ່ພີ່ນ້ອງຖາມວ່າ ແທ້ຈິງບໍ່ທີ່ລາວມາຢູ່ຫັ້ນ ໄປສືບຂໍ້ມູນ ອັນນີ້ບ່າວຍາວໄປເບິ່ງມາແລ້ວ ພີ່ນ້ອງ ແທ້ເນາະ. ສ່ວນເຮືອນຊານລາວນັ້ນ ລາວບໍ່ມີ ພີ່ນ້ອງ ແລ້ວລາວກໍເລີຍວ່າມາອາໄສຢູ່ຖຽງນາຂອງນ້າບ່າວ. ຕົ້ນປາຍສາເຫດທີ່ລາວບໍ່ມີແຕ່ກີ້ແຕ່ກ່ອນ ເນື່ອງຈາກວ່າແຕ່ກີ້ແຕ່ກ່ອນນີ້ລາວໄປຢູ່ນຳຜົວຢູ່ວຽງ ພີ່ນ້ອງເອີຍ. ລາວໄປຢູ່ວຽງ ແລ້ວລາວກັບມາ ແລ້ວລາວບໍ່ມີຫຍັງ ແລະມີແຕ່ເຮືອນມູນເຮືອນມັງແຫຼະ ກໍບໍ່ຫຼວງບໍ່ຫຼາຍ ເຮືອນມູນເຮືອນມັງກໍຮ້າງຄືກັນ ພີ່ນ້ອງ. ລາວກໍເລີຍໃຫ້ຜູ້ອັນເປັນນ້ອງນະຢູ່ຊະເນາະ ພີ່ນ້ອງ. ສ່ວນມູນສ່ວນມັງໄຮ່ນາຕາກ້ານີ້ມີຢູ່ປະມານ ຖ້າເຮັດໄຮ່ນາກໍໄດ້ຢູ່ປະມານ 10 ສອບປາຍສອບນີ້ແຫຼະ ພີ່ນ້ອງເອີຍເນາະ ກໍປະມານນັ້ນ. ສ່ວນເຮືອນຊານນີ້ລາວບໍ່ເຄີຍມີ ລາວກໍເລີຍມາໃສ່ຂອງພີ່ນ້ອງຢູ່ໄປກ່ອນ ພີ່ນ້ອງເອີຍເນາະ ສາມຫາເງິນຫາຄຳໄດ້. ແລະ ຕອນນີ້ກໍໜ້າສົງສານໂຕທີ່ລາວກໍທ້ອງໄດ້ 5 ເດືອນ 5 ເດືອນມາແລ້ວ ພີ່ນ້ອງເອີຍເນາະ. ຕອນນີ້ກໍໜ້າສົງສານຫຼາຍເດ້ ພີ່ນ້ອງເອີຍ. ສຳລັບຄອບຄົວແມ່ນ້ອງແມັກນີ້ກໍຖືວ່ານິໄສດີຜູ້ໜຶ່ງ ແຕ່ກໍ ແລ້ວກໍມານີ້ ມາໜ້າສົງສານໂຕທີ່ລາວທ້ອງນີ້ແຫຼະ ພີ່ນ້ອງເອີຍ 5 ເດືອນເນາະ. ປະມານນີ້ ພີ່ນ້ອງເອີຍ. ສຳລັບທາງພໍ່ອຸດົມຄືກັນ ພີ່ນ້ອງເອີຍເນາະ ທາງພໍ່ອຸດົມຄືເກົ່າ ຜູ້ໃຫຍ່ໃຈດີຄືເກົ່າ ພີ່ນ້ອງເອີຍເນາະ. ທາງພໍ່ອຸດົມກະ ເພິ່ນກະໄດ້ໃຫ້ບ່າວຍາວເປັນສະພານບຸນໃຫ້ຄອບຄົວນ້ອງແມັກ ເພາະວ່າໄປມື້ນັ້ນນະ ລາວໃຊ້ເປັນຕະກຽງ ພີ່ນ້ອງ ຕະກຽງຂວດເອັມຮ້ອຍນ້ອຍໆ ພີ່ນ້ອງ ໃຫ້ເນາະ ໄຕ້ໃຫ້ລູກໃຫ້ເຕົ້າກິນເຂົ້າກິນນ້ຳແຕ່ລະຄືນນະ ພີ່ນ້ອງເອີຍ. ບ່າວຍາວເຫັນແລ້ວກໍ ໂອ້ຍເນາະ. ທີນີ້ທາງພໍ່ອຸດົມເພິ່ນເຫັນ ເພິ່ນກໍເລີຍຢາກຊ່ອຍຄືກັນ ພີ່ນ້ອງເອີຍເນາະ ຢາກຊ່ອຍ ອັນໃດທີ່ພໍຊ່ອຍໄດ້ກໍຢາກຊ່ອຍ ກໍເລີຍຊິຢິບຍື່ນມືເຂົ້າໄປຊ່ອຍຊື້ແຜງໂຊລາເຊວໃຫ້ທາງຄອບຄົວນ້ອງແມັກ ພີ່ນ້ອງເອີຍເນາະ ພໍໄດ້ໃຊ້ແທນໄຕ້ຕະກຽງ ພີ່ນ້ອງເອີຍເນາະ. ສຳລັບ ຄອບຄົວນ້ອງອັນແມັກນີ້ ທັງພໍ່ເພິ່ນໃຫ້ບ່າວຍາວຊື້ເຂົ້າໄປສອບໜຶ່ງພີ່ນ້ອງເອີຍ ເພາະວ່າເຂົ້ານ້ຳຈຳປາ ຖືວ່າເປັນອີກປັດໄຈໜຶ່ງທີ່ສຳຄັນລ້ຽງຊີບເຮົາທຸກມື້ພີ່ນ້ອງເອີຍເນາະ. ທາງບ່າວຍາວກະດີມົກດີໃຈເນາະ ທີ່ມີທັງພໍ່ ແລ້ວກະທັງອ້າຍເພິ່ນມອງເຫັນໃນຈຸດນີ້ພີ່ນ້ອງເອີຍເນາະ. ເອົາ ດີມົກດີໃຈນຳຫຼາຍໆ ກະກ່ອນອື່ນບ່າວຍາວກໍຕ້ອງຂອບບຸນຂອບຄຸນທາງອ້າຍກາລັນ ແລ້ວກະທາງພໍ່ອຸດົມຫຼາຍໆ ທີ່ໄວ້ວາງໃຈທາງບ່າວຍາວເປັນສະພານບຸນໃຫ້ໃນມື້ນີ້ ແລະກະມື້ໜ້າຕໍ່ໄປເນາະ. ທາງບ່າວຍາວກໍຊິພະຍາຍາມເຮັດໃຫ້ດີທີ່ສຸດ. ຂອບບຸນຂອບຄຸນ ຂໍໃຫ້ເພິ່ນຢູ່ດີມີແຮງ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ປາສະຈາກໂລກໄພທັງປວງເດີເນາະ. ຂອບບຸນຂອບຄຸນຫຼາຍໆ ທາງພໍ່ເພິ່ນກໍໃຫ້ທາງບ່າວຍາວຊື້ຢູ່ຊື້ກິນ ເຊົ່າຫ້ອງເຊົ່າຫໍຢູ່ເນາະ ເຕີມນ້ຳມັນໄປຢູ່ເນາະ ແລ້ວກໍຊິມີລາງວັນໃຫ້ທາງບ່າວຕູນ ແລະ ລຸງໜວດນຳ ພີ່ນ້ອງເອີຍເນາະ. ຂອບຄຸນຂອບຄຸນທາງພໍ່ອຸດົມຫຼາຍໆ ທີ່ມອງເຫັນ ມອງເຫັນຈຸດສຳຄັນເລັກໆນ້ອຍໆຂອງສາຍບຸນຄືເຮົາເນາະ ພີ່ນ້ອງເອີຍ. ເພາະວ່າການໄປການມາເຮົານີ້ກະແນ່ນອນແຫຼະ ພີ່ນ້ອງເອີຍ ເຮົາຕ້ອງໃຊ້ຄ່ານ້ຳມູກນ້ຳມັນ ຄ່າຢູ່ຄ່າກິນເຮົາຄ່ອນຂ້າງຈະຫຼາຍພໍສົມຄວນ ພີ່ນ້ອງເອີຍ. ເປັນຫຍັງບ່າວຍາວຄືຕັດສິນໃຈຂີ່ລົດຈັກໄປກັບທາງບ່າວຕູນເນາະ ພີ່ນ້ອງເອີຍ. ໜຶ່ງຄືລົດໃນການໃຊ້ຈ່າຍ ຊື້ຢູ່ ໃນການໃຊ້ເງິນໜ້ອຍໜຶ່ງ ພີ່ນ້ອງເອີຍ. ໄປລົດຈັກເປືອງຄືກັນ ພີ່ນ້ອງເອີຍ ແຕ່ວ່າເຮົາ ຢ່າງໜ້ອຍເຮົາເຕີມນ້ຳມັນ ເຮົາກໍບໍ່ໄດ້ເຕີມຫຼາຍ ພີ່ນ້ອງເອີຍ. ແຕ່ວ່າມັນຊິເສຍຢ່າງໜຶ່ງເນາະ ໃນການເຮົາໄປ ພີ່ນ້ອງເອີຍ ເສຍຢ່າງໜຶ່ງ ເສຍເວລາເຮົາມີເຄື່ອງມີຂອງ ແລ້ວເຮົາບໍ່ສາມາດແກ່ເຄື່ອງແກ່ຂອງໄປໃຫ້ອັນພໍ່ແມ່ພີ່ນ້ອງ ຜູ້ທີ່ ເຂດທີ່ເຮົາຢາກໄປຊ່ອຍເຫຼືອນະ ບໍ່ໄດ້ຫຼາຍ ພີ່ນ້ອງເອີຍ ຢ່າງມາກ. ເພາະວ່າລົດຈັກນີ້ ແຄ່ເຮົາໃສ່ອັນໃດພີ່ນ້ອງ ໃສ່ໝີ່ແກັດສອງແກັດນີ້ມັນກໍເຕັມແລ້ວ ພີ່ນ້ອງ. ແລ້ວກໍຍິ່ງເຮົາມາຊ້ອນທ້າຍກັນນີ້ແຮງໜັກໄປໃຫຍ່ເລີຍ ພີ່ນ້ອງເອີຍເນາະ. ເອົາ ແຕ່ກໍສູ້ຢູ່ ພີ່ນ້ອງເອີຍ ສູ້ ສູ້ຄືເກົ່າເນາະ ບໍ່ຄື ທໍ້ແຕ່ບໍ່ຖອຍ ພີ່ນ້ອງເອີຍ. ກໍມີຂອບຄຸນພໍ່ແມ່ພີ່ນ້ອງ FC ເນາະ ສົ່ງເປັນກຳລັງໃຈໃຫ້ທັງບ່າວຍາວ ແລະ ໝູ່ຄູ່ຄືເກົ່າເນາະ. ຂອບຄຸນຂອບຄຸນຫຼາຍໆທີ່ໜັບໜູນທາງຊ່ອງຢູທູບຂອງບ່າວຍາວເນາະ. ຮັກບ່າວຍາວໜ້ອຍໆເດີພີ່ນ້ອງເດີ ແຕ່ຂໍໃຫ້ຮັກນານໆເນາະ ພີ່ນ້ອງເອີຍ. ເອົາ ຂອບຄຸນຂອບຄຸນຫຼາຍໆເດີ. ສຳລັບຄລິບນີ້ກະທາງບ່າວຍາວກໍບໍ່ມີຫຍັງຫຼາຍ ພີ່ນ້ອງເອີຍ ອອກມາເວົ້າປະມານນີ້ແຫຼະ ພີ່ນ້ອງ ໃຫ້ກຳລັງໃຈທຸກໆຄອບຄົວທີ່ເຈີມໍລະສຸມໃນຕອນນີ້ເນາະ. ສ່ວນທາງບ່າວຍາວເອງກໍເຈັບໄຂ້ເປັນອຸ່ນຄືກັນ ພີ່ນ້ອງເອີຍເນາະ. ກະສູ້ຄືເກົ່າ ພີ່ນ້ອງ. ທາງບ່າວຍາວເອງກໍບໍ່ໄດ້ມີຫຍັງເລີຍ ພີ່ນ້ອງເອີຍ ຄືພີ່ນ້ອງຮູ້ແຫຼະເນາະ. ກະຢ່າມັນ ພີ່ນ້ອງເອີຍ ສູ້ຕໍ່ໄປເນາະ. ນີ້ບ່ອນຢູ່ບ່ອນນອນບ່າວຍາວກໍດີເລີຍ ພີ່ນ້ອງເອີຍ ທີ່ຢູ່ທີ່ນອນກໍເປັນທີ່ນອນທຳມະດາ ພີ່ນ້ອງເອີຍເນາະ. ບ່ອນຢູ່ບ່ອນນອນເປັນທີ່ນອນທຳມະດາ ບໍ່ໄດ້ມີດົງມີຕຽງເລີຍ ພີ່ນ້ອງເອີຍ. ຕຽງບໍ່ເຄີຍນອນຕຽງຈັກເທື່ອ ພີ່ນ້ອງເອີຍ ຈັກເປັນແນວໃດນອນຕຽງເນາະ. ແລ້ວກໍພື້ນນີ້ກໍບໍ່ໄດ້ແມ່ນປູຕາກະໂລເດ້ ພີ່ນ້ອງເອີຍ ປູ ປູນເນາະ ພີ່ນ້ອງເອີຍ ນອນເນາະ. ກັບທາງບ່າວຍາວກໍຊື້ເຂົ້າຊື້ນ້ຳກິນຄືກັນ ພີ່ນ້ອງເອີຍ ບໍ່ໄດ້ຕ່າງກັນຫຼາຍເນາະ ຊື້ເຂົ້າຊື້ນ້ຳກິນຄືກັນເນາະ. ເອົາ ມີປະມານນີ້ແຫຼະ ພີ່ນ້ອງເອີຍ. ສຳລັບຄລິບນີ້ທາງບ່າວຍາວເອງຈະໄດ້ຂໍຈົບຄລິບ ປິດຄລິບລົງກ່ອນ. ຂໍຂອບຄຸນຂອບຄຸນຫຼາຍໆ ພີ່ນ້ອງ FC ທີ່ເຂົ້າມາຕິດຕາມຮັບຊົມເນາະ. ຝາກເປັນກຳລັງໃຈໃຫ້ບ່າວຍາວອີກຄືເກົ່າຄືເດີມນີ້ເດີ ພີ່ນ້ອງເດີ. ມື້ອື່ນເຈີກັນເນາະ ຄ່ຳບໍ່ໄດ້ໄປກໍຈັ່ງວ່າກັນອີກທີ ພີ່ນ້ອງ. ອີ່ຫຍັງກໍເກີດຂຶ້ນໄດ້ເນາະ ເພາະວ່າຊ່ວງນີ້ກໍຝົນຕົກທຸກມື້ ພີ່ນ້ອງເອີຍ. ບາງເທື່ອອາດຈະໄດ້ພັກຢູ່ຄອບຄົວກ່ອນຈັກມື້ສອງມື້ກໍເປັນໄປໄດ້ເນາະ ພີ່ນ້ອງເນາະ ຈັ່ງວ່າກັນ. ສຳລັບຄລິບນີ້ທາງບ່າວຍາວຂໍຈົບຄລິບ ປິດຄລິບລົງກ່ອນເນາະ ພີ່ນ້ອງເອີຍ. ອັນທີໜຶ່ງ ພີ່ນ້ອງເອີຍເນາະ ເວົ້າອັນໜຶ່ງ ທາງນ້ອງສາທິດ ທາງບ່າວຍາວກະວ່າຊິເຂົ້າເມືອຢູ່ ແຕ່ວ່າຟ້າຝົນມັນຕົກແຮງ ແລ້ວກະບວກກັບບ່າວຍາວບໍ່ສະບາຍນຳ ພີ່ນ້ອງເອີຍເນາະ. ກະຢາກເມືອຫາລູກຫາເຕົ້າຢູ່ ພີ່ນ້ອງເອີຍ ແຕ່ວ່າຫົນທາງ ປາດໂທ້ ເອົາ ຟັງເບິ່ງ ພີ່ນ້ອງເອີຍ. ບາງເທື່ອບ່າວຍາວບໍ່ໄດ້ເຂົ້າໄປ ກະຊິໃຫ້ທາງປ້າບົວເພິ່ນມາເອົາ ຍັງຢູ່ໃນກິນເອົາເຄື່ອງເອົາຂອງເນາະ ມາເອົາເສື້ອຜ້າ ມາເອົາເງິນຄ່າຂະໜົມນ້ອງເພິ່ນ ພີ່ນ້ອງເອີຍເນາະ. ເອົາ ໄປກ່ອນເດີ ພີ່ນ້ອງເດີ ເຈີກັນໃນຄລິບໜ້າ. ສຳລັບຄລິບນີ້ ຂໍຂອບຄຸນຂອບຄຸນ ບາຍບາຍ ພີ່ນ້ອງເອີຍ.